Kum khat cu keimah tein ka um. ဒုတိယကျတော့သားသမီးတွေကိုတရုတ်တည်းခေါ်ပြီးတော့ကျမနေရတယ် A voi hnihnak ah cun ka fale kha Taluk nih an ka aupiak i 2009ကျတော့ကျမဒီတရုတ် sorry ဒီတရုတ်ပြန်နေဗမာပြည်ပြန်ပြီးမှဒီအမေရိကန်ကိုရောက်လာဖြစ်တယ် Kum thong hnih le kum kua cun Kawlram ah kan kir i cun America ka hung phan. ဆရာလင်နို့တို့ဆရာမမန်တို့အတင်းတော်အဲအတင်းတော်ပေါ့နော်နဲ့အတင်းတော်ပူပေါင်းပြီးမှကျမကိုခေါ်တာဖြစ်တယ်ဆုတောင်းဖို့ခေါ်ပြတယ်လေးနဲ့လုံးလုံးတောင်းတယ်တောင်းတဲ့အတိုင်းအဖေအကုန်လုံးရတယ် Kum li chung a ka chim ning tein thla ka cam ka cam i a phi ka ngah e ti. ဟာလေလုယာအဲ့ဒီတမဒဒီဒေါ်နယ်ထရန့်ရောက်တဲ့တမဒရတဲ့အခါမှာမရခင်လေးမှာလေ Donald Trump siangpahrang a ngah hlan ah hin အေးသူနဲ့ပြေတဲ့အမျိုးသမီးတယောက်ရှိတယ်မဟုတ်လား Amah he aa zuammi nu သူကအရာနုနာမအမတ်အများကြီးရတယ်လေ Khanu kha hmak ဒီ tampi တမဒအကြပြီဆိုပြပြောလူရလဲကျမရှိမတိတယ်မဟုတ်လားတိတယ်မဟုတ်လားအာတိုက်နောက်ဆုံးကျတော့ကျမဖုန်းပိတ်ပလိုက် Ka hi me me an pek mi a tam tuk cang hi za na chim mi cu tiah mi phone hi tu lu tu a ra i phone ka phi. အဲ့ဒီအစင်မှာဘုရားရှင်ကကျမဘယ်သူမှနဲ့မပြောတော့ဘဲနဲ့ဘုရားနဲ့ပဲစကားပြောပြီးမှ Oh အိမ် man ထဲမှာနေတဲ့အခါ Ho man me bia ka chim ti lo. Inn chung ka um i Bawipa lawnglawng ka ka chawnh cang. ဒီတမဒရဖို့ပြတဲ့အမျိုးသမီးနဲ့အခုတမဒနှစ်ယောက်စလုံးကိုမတ်တရတာဘုရားပြတယ် Bawipa nih a van ka hmuhsak mi cu atu i ni mi nu le atu siangpahrang a chok hnga ဒီ ding အမျိုးသမီးကျတော့တရုတ်တရုတ်ပြမေတော်မေတော်ကွင်းရင်ပုံတွေ့ကြမှာပါနော်နတ်မမေတော်မေတော်မေတော်ကွင်းရင်ဟုတ်လားသူပုံစံအတိုက်အလားပြန်ပြီးမှလေတရုတ်တရုတ်တွေရဲ့ဖယားမနတ်မပေါ့နော်ပုံစံအတုံးပန်းဆွေစုံနဲ့အလားအပနဲ့တုံမတ်တရနေတာ Cu minu siangpahrang cu ding mi tu cu Taluk i khuachia an biakmi nahmah bantuk tein a thla kha sui zong thuhmi a hung dir kha ka hmuh. သူအရာလို့ပြိုင်နေတယ်အဲ့စမှာမောက်ပြီးမှလဲတော့ Cuticun a hung rat lio ah khan phuk in a hmai ah a tlu. ဒါမဲ့ဒီအခုတမဒအတော့ neck tie နဲ့ခတ်ကြည့်ကြည့်နဲ့တွားတယ် Tamra Donald Trump tu cu necktie he khat ti tein အဲ့အမျိုးသမီးလဲလိုက်တဲ့မောက်ပြီးမှလဲလိုက်တဲ့အခါမှာ Minu cu a hmai i aa bok kha. လူမဲကြီးမဲတယ်ဆိုတာတကက်ကိုမဲကိုမဲတာဟိုတရဲလူပေါ့နော်မဲတာအဲ့ဒါနဲ့တွားနဲ့မျက်လုံးကိုဖြူပြီးမှကျန်တဲ့ဟာမဲပြီးမှယောက်ျားနဲ့ယောက်ကမထူမနဲ့မထနိုင်ဘူးအဲ့စမှာအိုးဘုရားခေါ်ပြတဲ့အတိုင်းဖြစ်လာမယ်ဆိုတာသိခဲ့တယ် A mit le a halong a rangmi a nak taktakmi pa pahnih nih cu a tlumi tu cu an rak thawh he ti. နောက်တကယ်လဲဒီအခုတမဒအရတယ် A si ngaingai atu ah anih nih ကျမဒီနေရာမှာဘာပြောချင်တယ်လဲဆိုငါဘာဖြစ်လဲဆိုတာမဟုတ်ဘူး Kei ka si ti mi kha ka chim ကျမတို့ဒီဖခင်အလူတော်အကျဉ်းစီကိုပြည့်စုံနိုင်ဖို့ဆုတောင်းတဲ့အလူတွေပဲဖြစ်တယ် Kannih cu Bawipa duhnak a tlinter tu ding i ဟာလေလုယာမတူဘူးနော် Alo lo. ငါတို့ဆုတောင်းလို့ငါတို့ဆုတောင်းလို့ဆိုတာတဲ့ဖခင်ရဲ့အလူတော်အကျဉ်းစီရှိတယ်သူရဲ့အလူတော်အကျဉ်းစီကိုပြည့်စုံနိုင်ဖို့ကျမတို့ဆုတောင်းခိုင်းတယ်တောင်းခိုင်းတဲ့အတိုင်းသူကိုယ်တိုင်ပြည့်စုံစေတဲ့ဘုရားဖြစ်တယ် Kan cam kanmah nih kan cam caah ti si lo Bawipa duhnak um caah a kan camtermi tu kha a tlinter ti kha kan ruah a hau. ဟာလေလုယာအဲ့စမှာဆုတောင်းတော်သူဒီဘုရားကလက်စာမမီမမီဘူးနော် Thlacamtu hna hi aw Bawipa nih address a philh lo tu တောင်းတမျိုးကိုဘုရားရှင်က record လုပ်ပေးတယ် Kan hal ဟာလေလုယာဟာလေလုယာ Record tuah. ဆုတောင်းစအဖီမရတကယ်လို့ခံစားလို့ရှိသလားရှိတယ်မဟုတ်လား A phi ka hmu lo timi ရှိလား a ruat ဟို mi ဒီ nan မှာ ka lo ma. အနေရှိလားအေးတမီးအေးဟုတ်တယ်ရှိသလား Na cam bantukin na hmu lo mi um ko lo ma. ဟာရှိလားအေးဆက်ဆုတောင်းပါ Pe in thla cam rih ko te. ဆက်ဆုတောင်းပါကျမတို့ကစတန်ပက်တုံပက်တုံမဟုတ်ဘူးဆက်ဆုတောင်းပါ Kanmah cu a caan cat te lawng ah pei thla kan rak cam cu ma kha ka pehzulh te cam hau e. အာမင်အာမင်တောင်းတမျိုးသူကိုယ်တိုင် record လုပ်ပေးတယ် Halmi paohpaoh ka record a tuah hi. အချိန်တန်တဲ့အခါမှာပြည့်စုံစေတယ် Amen. A caan a tlinter tikah khan halmi ka tlinter. တောင်းတဲ့လူကိုအရင်ဆုံးခံစားစေတဲ့ဘုရားဖြစ်တယ် Hallelujah. Hal hmasami paohpaoh kha pek kha si. ကျမတို့ကတော့တောင်းလိုက်ဟိုဖက်ပြန်လိုက်အဲပြန်တောင်းလိုက်အဲဟိုဖက်ပြန်လိုက်အော်ဟိုပြန်ဒီပြန်မဟုတ်ဘဲနဲ့ရွေးရှိဆိုနဲ့ဆက်ပြီးဆုတောင်းတာ Hika cam, hika lei cam, hika i thlen lengmang i thlacam kha rak si lo. အဲ့တမဒါရတဲ့အခါဒီတမဒါရတဲ့အခါမှာကျမတို့ကိုခေါ်တယ် Tamra hung chuah tikah kanmah kan au Samateo the la khor ha. ၄ယောက်ကျမတို့6ယောက်6ယောက် Paruk tamara nih kan au e te. Obama nih. အစားတော့ကျမအိုဘားမား Sorry, sorry. Na met tu le. Donald Trump ka khor he. နေအောင်ဒီမှာနော်တရားခံမိပြီဘာမိလဲတိလားဒီနိုင်ငံမှာစစ်တီနုံဖြစ်ပြီးမှကိုနိုင်ကိုတမဒါတော့နာမည်မတိပြီးဘူးဆိုမဖြစ်ဘူး Yang kilo. အဲ့တမဒါမတိလို့စစ်တီမဖြစ်သေးလား Siti na pi te lo. Donald Trump ကမေ့တယ် ဆိုတော့ကျွန်မပြောချင်တာ तू ကခေါ်လို့ဆိုတာပြောချင်တာအဓိကမဟုတ်ဘူးနော်ဆုတောင်းတော်သူတွေကိုတောင်းတဲ့အတိုင်းခံစားရစေတဲ့ဘုရားဖြစ်တယ် အာမင် လေခေါ်လို့ပြတယ်တူတယ် Thla kan cammi kha record atu a cang caah khan Bawipa nih mah a phi a kan pekmi ruangah khan Tamara nih cun Donald Trump nih cun a kan aunak kha si a ti. လူကမိရင်မိမယ်လူတယောက်မိရင်မိမယ်ကျမတို့ဆုတောင်းပေးတဲ့ဟာကိုသူတို့ကျမတို့ဆု Mi တောင်း nih cun thla kan cammi kha philh khawh ကိုကိုယ်တိုင်ရောဘာဆုတောင်းလဲဆိုတာမိတတ်တဲ့လူပဲ Mah pumpak in thlacammi hmanh kha philhmi kan um. ဒါမဲ့မမိတဲ့တယောက်ရှိ Asinain a philh kho lomi pakhat um a philh သူနာမအပြင်ကျမတို့ဆုတောင်းတမျှကိုသူကိုယ်တိုင် record လုပ်ပေးတယ် A min in thlacamnak kha amah tu nih record a tuah. တော့သူမအမလေးမတိလို့ Khuate fa nan thei lo ca. မတိလို့တော့သူမပဲဘာမှမဟုတ်တဲ့လူတယောက် Khuate fa zeihmanh thei lomi. အထင်ကြီးစရာပါတော့မှမရှိဘူး A thin ci ding zeihmanh um lo. အဲ့ဒါနဲ့သူတို့ကခေါ်တယ် Ah, cucu an kan amah nih cun. ကျမတို့လူတွေကလင်တယ်လို့ပဲထင်တာ Ah, mi nih an an hlen tin an ကျမ kan ပြော ruah. တယ်ကိုဆုတောင်းတာပါဆုတောင်းတယ်ဆိုတာမမိတဲ့လူပဲ Ah, kan cammi zeidah a philh lo tu pe. ဒါနဲ့ဘုရားမမေ့ဘူး အာမင်အာမင် Bawipa nih philh lo ခေါ်တယ် cu ဂရုမစိုက်ဘူးသူမြလင်တာပဲထင်လို့ ta. Mi nih an hlen lai tin an ဒါမဲ့ ruah. နောက်ဆုံးနေ့သူတမဒတက်မဲ့ White House တမဒတက်မဲ့အစင်မှာဘယ်လိုပြောလဲလူကြီးအချင်းချင်းရလာခေါ်ပြီးမှကျမတို့အဲ့ဒါမှအိုးပြန်ပြီးမှပြန်သွားတယ် Upa hna nih tamra kai caan i an vun ka au ah khan aw si maw tiah kan va kal le ve. 6ယောက်သွားတယ် Paruk kan kal le ve. တားနဲ့သမီးနဲ့ကျမနဲ့ကျမတို့လို့ခေါ်ဆောင်ဖြစ်၃ယောက်နဲ့သွားတယ် Ah, rianṭuanṭi hawi pathum ka fale. Hallelujah. Kan va kal te. ဒါကကျမပြောချင်တာဆုတောင်းခြင်းစိတ်တကြပါနဲ့ Thla nan cam tikah nan အစင် lung အခါဘယ်လောက်ပဲကြာကြာ A caan zeitluk hmanh rau ကြာတာကျမတို့နဲ့မဆိုင်ဘူး A rau cu သူ kanmah အစင်နဲ့ ဆိုင် တူလို့မယ် A caan tein a ruan. တချို့ကတော့စောစောရမယ်တချို့ကတော့အစင်ကြာမယ် Ah, mithen cu ဒါပေမဲ့ကျမတို့ပိုက်မှာတောင်းကိုတောင်းဖို့ပဲဟာလေလုယာ Cam lawnglawng kha kan rian. အာမင်အာမင်နောက်ပြင်ပါဖြစ်လေတမရတက်ပြီးမှ6လကြာတော့ Tamra hung kai thlaruk a rau hnu ah အရန်အော်ပဲတူတပါကိုစီလောင်းတော့တူဒီကိုကိုတိုင်းအထက်တစီလောင်းစခါနဲ့တဲ့ကပတ်တော်ထဲမှာ Pathian bia bantukin midang kha ti na toih hna cun nangmah kha ti toih na si ṭhan lai ti အဲ့ Amen. White House မှာထိုင်မဲ့လူတမဒအတွတ်တူဆူတောင်းဆူတောင်းလေးနဲ့လုံးလုံးဆူတောင်းဆူတောင်းဆူတောင်းဖယားကအတေမပြုတ်ဘူး Ah, tamara warehouse mai i kumli kumli chung tiah thla cam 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 ni kha Bawipa nih cun a ti hmat pio cang cu. တင်တို့နဲ့ငါတို့တင်တို့အားလုံးရဲ့ဆုတောင်းပေးခြင်းအပြင်ငါတို့ White House ရောက်နေပြီတဲ့ငါတို့မိသားစုရောက်နေတယ်လာလေပါအောင်တင်တို့ရဲ့ဆုတောင်းခြင်းကိုလာကြည့်ပါအောင်လာလေပါအောင်ဆိုပြီးဖိတ်ခေါ်တယ် Nan thlacamnak hlawhtling cang rak kan leng u law tiah a van kan sawm e. ကျမတို့တွားလိုက်တယ် Kan va kal. အရင်တုန်းကတော့ A hlan ahcun နှစ်2009အစ kum thong ni le kum kua. White House အပြင်မှာပဲ DC မှာပဲ homeless ma rong na yet ni pi ma chuma su tong teng pai teng pai su tong ne. DC a wen chung a leng ah khan khua kan sa. လူတွေကတော့အမျိုးမျိုးထင်ကြတယ် Mi nih tampi တခါတလေကျတော့စိတ်ကုန်စ Voikhat ni cu lungdongh khi si. ဒါပေမဲ့ Sanain ဖခင်အတေမတ်တူတယ် Pathian nih ti hmat ဘာလို့တလဲဆိုရင်ကိုလုပ်ပြတဲ့ဖခင်ဖြစ်တယ် Zeidah a tuah timi kha Bawipa nih record tuahmi si. ဟာလေလုယာ Amen. ကျမတို့တွားလိုက်တယ် Kan kal. အထက်ကိုတွားလိုက်တယ် A chung kan va luh. လွတ်လပ်စွာနဲ့ဝင်ခွင့်ရတယ် Dai tein အ kan ထဲ hmuh khawh. မှာဘုရားရှင်နှစ်ပေါင်းများစွာအပြင်မှာမူရီထဲမှာအာနေပူထဲမှာအော်ကျမတို့ဆုတောင်းတာအခုဒီမှာကဆုတောင်းမယ်ဆိုပြီးကျမလည်းအော်ပြလိုက်တာလေ Cucu kum li chung a leng i thla ka rak cam i nilin lak le ruah sur lak i thla ka rak cam mi vialte kha chung ka va kal tikah cun e mah ka cun he thlacam kha a chuak တ chinchin. မီးတွေကကင်မရာအများကြီးတက်တယ်နော် Ka hawinu nih hi hika hin camera an an bunh hi aw. အဲ့ဒါကင်မရာထဲမှာတွေ့ပြီးမှဟဲ့ညဘာလို့လဲဆိုတာပြောရင်တော့ပူတော့ကြက်တယ်ငါတို့ဆုတောင်းတာချင်းလို့ပိုက်တာ Camera nih van langhter i hei zei zei nan tuah tiah cu a kan nih cu thla ka pe kan cam cu tiah ka ti chinchin lai e ti. အထဲမှာလည်းတင်းပိုက်တယ်အပြင်မှာလည်းတင်းပိုက်တယ် A chung zongah kan lak hna, a lenglei zongah kan lang lai. ဒီကောင်းကြီးမင်္ဂလာကိုဒီအတန်းတော်နဲ့အရောက်စီတဲ့တာစင်မီစတဲ့ယေရှုနာမည်တက်ရောက်ပါစေ Amen. Cu thluachuahnak cun hi ka ummi nan dihlak nan tefa par chan tiang Bawipa nih in pe ko hna seh ti. ဇာလံ115ထဲမှာ Sam zala အပိုင်16မှာ အမေလဲ ကျွန်မ ပါ ပြောစရာအများကြီးရှိလို့ဒီလိုပဲပြောလိုက်မယ်နော်စတန်ဆာမလာတော့နော်ဖယားဖင်အရာအလုံးဖန်ဆင်းတယ်တဲ့ Bawipa nih zeizong vialte hi a ser e ti. ဖန်ဆင်းပြီးတဲ့အခါမှာ A ser dih nu in လူသားတွေကိုအပ်လိုက်တယ်တဲ့ဟာလေလုယာ Mi fapa kha aa pe ti. ဖယားရှင်ကအကုန်လုံးဖန်ဆင်းတယ် Bawipa nih zeizong သူ vialte ဖန်ဆင်းတဲ့မြောက်ကိုကျမတို့ကိုအပ်လိုက်တာဖြစ်တယ် Cu a sermi vialte cu kanmah kha kan အာမင်အဲ့ warehouse ထဲမှာလဲ Cu warehouse chung zongah ခ cun မည်းတော်ဖယားသားတော်ဖယားတန်ရှင်တော်ဟင်တော်ဖယားကိုယုံကြည်တဲ့ယုံကြည်သူတဲ့ချင်းလိုမျိုးတဲ့သားသမီးတွေနေရာယူမှာ Warehouse cu inn zongah cun Pa Pathian, Fapa Pathian, Thlarau Pathian a zummi fale cu an um hrimhrim. အဲ့လိုမျိုးပြောတဲ့အခါမှာခရစ်တော်ကိုကြွလာမယ်ဟာဒါဒီဒါဒီပြောကြတယ် Bawipa ra lai cun ha cun ha cun. ဒါနဲ့ကျွန်မဟာဆိုပြီးအဲ့လိုမျိုးပြောတယ်ဝိညာဉ်တော်ကျွန်မဘာပြောလဲဆို Thlarau nih zeitindah ka chim tiah. ဒီလူတွေကကယ်တင်ရှင်ရပြီးမှဒီအထက်ကိုရောက်မှာလေဝဲရောက်ထဲရောက်မှာလေကဲကျမတို့ချင်းလူမျိုးတွေကပြုတ်ပြင်ပျက်စီးတဲ့အရာကို oh sorry ပျက်စီးယူရွန်းတဲ့ပျက်စီးတဲ့တမ်အစိုးရပျက်စီးတဲ့နိုင်ငံကိုပြုတ်ပြင်ဖို့ချင်းလူမျိုးတွေဒီနိုင်ငံကိုရောက်တာဟုတ် Laimi cu a rawkral cangmi hi ram le miphun ca i a phanmi pek an si cu. နားလဲတာမသိဘူးနော် နားလည်လား အာယုံတရားရောက်တာငင်းဝင်တော်ပြီလား ငင်းဝင်ပါဘူး ဟုတ်ဆိုတကယ်ဒါကျမနေရာတိုင်းမှာပြောလို့မရဘူးဒီမှာအလုပ်လုပ်မှာ Hun ka kip ah cu bantuk cu chim a ngah lo. Hika hi Bawipa nih rian ṭuan na duh caah a si. Hallelujah. ရောက်စီတဲ့ရဲ့တားရှင်နေစစ်ပေါ်မှာတက်တူတက်ရောက်မယ်ဆိုတော့ Nan fanu le nan fapa chungin a tlung hrimhrim lai hi. တားပြောတာပါလေတားတားနာမဲပါတယ် Thang That Boy. ထန်းထပ်ဘွယ် Praise the Lord. ကျေးဇူးရှင်ဘွယ်ဘယ်တဆူအပြောတယ်ဒါရဒါရဆရာမအဲလို့ပြောမယ်လီလဲမှာဆိုရင် Marilena cun ဆရာမအဲဆူတောင်းဆရာမလို့တော့ခရစ်တော်ကိုကြွလာတော့မယ်ကျမပြောတယ်ခရစ် Thlacam တော် a hau ti lo Jesuh ခရစ် ra တော် lai ကိုတော့ကြွလာမယ်ခရစ်တော်မကြွမလာခင်ဘွန်းထဲမှာကျမတို့အောင်အောင်မြင်ရမယ်ဟာလေလုယာ Jesuh cu ra ko lai a rat hlan te. ဖခင်ဘုန်းတော်ထင်ရှားရမယ် Bawipa sunparnak a lang lai. ခရစ်တော်ကိုကြွလာတဲ့အခါမှာကျမတို့အစဉ်တင်တော့ရှိရမယ်လေ Jesuh ratnak ding caah ready kan um lai. ဒါမဲ့သူနဲ့ပတ်သက်တဲ့သူဖန်ဆင်းတဲ့အရာအားလုံးကိုဖန်ဆင်းပေးတဲ့အခါမှာလူသားတွေအပ်တယ်လို့ပြောတယ်အဲ့ဒီအရာကိုကျမတို့တက်ပိုက်ပြီးမှနိုင်ငံတော်ကျယ်ပြန့်ဖို့လူမျိုးမြတ်စွာအဖြစ်ကျမတို့လူမျိုးတွေကျမတို့နိုင်ငံတွေကကျမတို့အဖြစ်ကောင်းကြရမယ်ဖခင်ရဲ့ဘုန်းတော်ထင်ရှားဖို့ဖြစ်တာ Cucaah cun Pathian nih a sermi vialte cu mipa aa bantukin a sermi vialte hi kanmah hi Bawipa nih a kan ap lai i Pathian sunparnak caah si dih lai i. ဟာလေလုယာ အာမင် တခုပြောမယ်နော်2010တုန်းက Kum thong ni le kum hra. ဘုရားရှင်ကပြောတယ် Bawipa nih a chim. မျိုးစုံမှာ UN ဇုံရှိတယ် UN ဇုံမှာတွားပါတဲ့ New York ah khin UN zung um va kal a ka ti. ကျမတို့အယောက်30လောက်ဖြစ်မယ်ထင်တယ်တွားတယ် Minung 30 kan va kal. တော်တူမှဘာမှမသိဘူး Khuate fa zeihmanh ka thei lo. တွားကြတယ် Kan kal. ဘယ်မှာပဲဖြစ်လမ်းပြတဲ့လူရှိတယ်ဦးဆောင်တဲ့လူရှိတယ် Cucu a kan hruaitu an um. တွားကြတယ် Kan kal. အဲကျမတို့နဲ့တွားတဲ့ဆရာကြီးဒီဆရာမဒီကတော့သူတို့အင်္ဂလိပ်လိုနဲ့ပါမဆိုတည်တယ်ကျမတို့ကတော့မတိတာမဟုတ်ဘူးမဖတ်ချင်လို့ဟုတ်လားဟုတ်လားဟုတ်လားဆိုတော့အဲ့ဒါအဲ့နေရာတွလို့မရဘူးနော်နေရာတွလို့မရဟုတ်လေတန်ကျိုးနဲ့နေရာ Kan va kal i caan le liam fim a thiammi nih cun sanain kan cuka hmun kan va phak tikah luh khawh lonak ding ca khin rian khammi um ve. ဖျားခိုင်းတာအဲ့အရှိရှိအဲ့အခန်းမှာအရေးဖြစ်တယ်သူတို့ကလည်းတွလို့မရဘူးကျမဒီအတော့တူတွားတာဖြစ်တယ် UN လာကြည့်တာမဟုတ်ဘူးအမင်းပေးရမယ်နှုတ်ရအသေးစားရမယ်လို့ပြောတယ်တင်တို့နင်းတမက်မြေကိုငါအပိုင်ပေးမယ်လို့ပြောတယ်ငါအဲ့မျိုးအမဲဆိုပြီးတန်ရှင်တော်ဝိညာဉ်တော်ဖိတ်ခေါ်လိုက်ဝိညာဉ်တော်ကျမကိုဉာဏ်ပညာပေးတယ် Cucu Bawipa nih a ka aumi cu hika a building pi zoh ding ah a ka aumi ka si ṭung lo. Hi a chung i va kal i timpai ding kha pei Bawipa nih a ka fialmi cu si cu tiah Pathian sinah thla ka cam ka hal. ကျမလည်းဒီလိုပဲကြည့်ကြည့်ကြည့်ဘယ်မှာပဲဖြစ်ဖြစ်ဉာဏ်ပညာရှိတလူလူဟန်ဆိုရင်ဘာမှလုပ်လို့မရဘူးကိုတိတဲ့ဟာတော့မတိတလူနေလိုက်အကုန်လုံးရတယ် Fim ngai um kha cu zeihmanh khi hmu khi si lo. Fim zeihmanh hngalh lo bantuk in um ahcun i umter bak ahcun hmuh khi si. အဲ့ဒါနဲ့သူတို့လည်းအော်ကြတယ်လေကျမလည်းတွားတွားတွားအာဒီလိုဇူးတလူအတလူနေပြလိုက်တယ်လေနော်နောက်နေ့ကျန်တယ်သူမတိမှာမဟုတ်တော့ဘူး Ka hawi le nih cun an ti asinain kei cu mihrut bantukin hitin ka zoh hitin ka zoh ka um e ti mihrut ban in. ဝိညာဉ်တော်အစကားပြောအချင်းလေးမှာဇက်လိုက်ပြီဆိုပြန်လက်ဖို့ A hmun ah na phak ahcun kir ding. ကိုယ့်ရဲ့ဉာဏ်အမြင်ပြုတ်လိုက်ပြီဆိုပြန်လက်ဖို့ပဲ Cu na ruahnak nih a theih kha ဒီ cun kir အုံ ding. နောက်ကတော့အတိုက်တာခုပဲရှိတယ် Hi thluak hi cu a ri ဒါပေမဲ့တန်ရှင်တော်ဝိညာဉ်တော်ကိုလမ်းပြခိုင်းတယ်ဆိုရင်လူတွေမမြင်နိုင်တဲ့အရာကိုဘုရားခင်ကထိုး Thiang ဖောက်နိုင် Thlarau kha တော့ lam ပေးတယ် sialtu an na sawm ahcun minung nih ruah khawh lomi tiang khan mi a hruai. အဲ့စိတ်ထဲမှာ Ka thinlung ah ဒီဖနတ်တို့ phanat kha ဒီလိုမျိုးလွတ်ပြလိုက်ပြီဆိုရင်ကျွန်မကောက်မယ်နင်းရမယ်ဆိုဉာဏ်ပညာပေးတယ် Amen. Hallelujah. Ka dan ka ti ka van chim i va ka va lak phun pha te khin ka um ter. သူတို့ကတွေ့ရအောင်တွေ့ရအောင်ခက်တယ်တွေ့ရအောင်တွေ့ရအောင်လို့ပြောကြတယ်လေ Na ka kal na usih kir na usih tiah an au. အဲတော့မလေးတော့မလေးဆိုပြီးကျွန်မအဆုပဲတော်တော်နေတာ Kan kal lai tiah hmailei tu kai thawn. ရဲတယ်လေရလို့လုံဆိုရင်တအားဝဖြစ်တယ် Lungchung zi pawl cu ming an khat. အော်ကျွန်မတန်ကျိုးနဲ့ gate ကိုဖြစ်တယ်နော်အော်အော်ဆိုပြီးတာလည်းလွတ်ပစ်တယ်လို့အမှန်ဆုံးကျွန်မလွတ်ပစ်တာ Phone ka chon pa in hiti ka ke ka ka dan kha ka va he ka he khon ka si e ni. အဲ့ရဲအလဲဟဲဘာမှမပြောဘာဖြစ်လို့လဲကျွန်မဖနက်တူဖနက်တူကောက်တာဆိုတဲ့ပုံစံနဲ့ကျွန်မနေလိုက်ရ Zai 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 tiah palek nih aman ti ah khan cun aw ka dan pe ka lak cu tiah. ချင်းလိုနဲ့ရေရှုမနဲ့ချင်းလိုမျိုးတွေတော့တင်ပိုက်လိုက်ပါတယ်ဆိုပြီးဒီ UN ဇုံမှာချင်းတွေကအာနာရှိရမယ်ဇေရှုမတုံတင်ပိုက်လိုက်တယ်ချင်းလူမျိုးတွေကိုဒီနေရာမှာဆိုပြီးဖခင်ပြောခိုင်းတဲ့အရာကိုတင်ကြည့်လိုက်တယ် Pathian nih a ka chimter cangmi cu mah a chung ka va luh bak ah khan hi zung hi Laimi umnak a si lai, Laimi rianṭuannak a si lai, Bawipa min in kan tingpai ti in ka va au hnawh e ti UN zung kha. ရဲတယ်လည်းဘာမှလုပ်လို့မရဘူး Ralkap တကယ် palek ရှင်း nih တယ် zeihmanh ti ဘာ in လို့တွားတာလဲဆိုတာမပြောတော့ဘဲနဲ့အော်ဖနက်တူနားလားနားလား Hoi le nih na ke fak maw tiah an ka ti le lam. အဲ့ဒါနဲ့ကျမရဲဒီရှိမှာဟာဒီမှာရောက်ပြီးပြီဘာမှမထူတော့ဘူးကျမတို့တရုတ်ပြန်နေဆူတောင်းပူလာတာအာနည်းနည်းလေးအချင်းပြပါဒီမှာရောက်ပြီပဲအကွန်တောင်းတဲ့အခါမကြနဲ့နော်ဒါတော့လို့မရဘူးခဏတစ်ဖြုတ်တွားလိုက်ဆိုပြီးရဲတယ်လည်းနေရပေးလိုက်တယ်ဟာ Cuticun palek zong kha ka van ti hna i hmunhma an rak ka pek i rau hlah law an ka ti. ပျော်ရှင်တာအခုဆွန်ချင်းတွေကအဲ့နေရာမှာနေရာယူတယ်လေနော် Atu ah Laimi cuka cun hmunhma an la cang hi. ဗမာပြည်ရဲ့ပြဿနာကိုဖြေရှင်းဖို့ကောင်းဆောင်ဖြစ်တယ်လေချင်းတွေပဲဖြစ်တယ်အခုဟာလေလုယာ Kawlram piatana phisintu ding ah Laimi an si hi. အာမင် အာမင် အာမင်အာမင်အခုဒီဗမာပြည်မှာနေတော့ဆိုကျွန်မနှစ်20 89ခုနှစ်ကလေးကျွန်မအိုးဒီအကစားကွန်တီဆိုလီဒီဟာအမျိုးသားစစ်လူတွေဘာငယ်လူရအခုအော်နေပြည်တော်မှာအကစားကွန်မှာအဝန်ကလေးလို့တယ်ဆိုအရန်အထင်ကြီးကျွန်မတို့ဝိညာဉ်တိုက်ပွဲလို့ပြီးတာဗမာပြည်မှာ cross ပြီးပြီဆိုမှအမေရိကလိုဘုရားကပို့ဆောင်လာတယ် Amen. ပြီးပြီ Kawlram ah hin kum 20 chung khi akasa kun te hna cun safety i thlacamnak te hna kha taipuai ka rak luhnak hi kum 20 chung dakaw rak si cang cu ee. အာမင်အဲ့ဒါကြောင့်ကျွန်တော်တို့မြန်နိုင်တဲ့အတိုက်တာပါမှာပဲမဟုတ်ဘဲနဲ့ Kan hmuh khawhmi ah hin si lo. ဝိညာဉ်တော်မီး in ဝိညာဉ်တော်ကကျွန်တော်တို့ကိုလမ်းဖြတ်လမ်းဖွင့်ပေးတယ် Thlarau nih hin lam a kan sial piak. အခုလည်း Atu atu ပြည်နယ်90ကိုတွားခိုင်းတယ် ပြည်နယ် 50 a kan ပြည်နယ်40ပြီးသွားပြီ 40 ပြည်နယ်30ကျန်သေးတယ် ပြည်နယ်ပါ အဲ့မှာပါလို့ခိုင်းတယ် Mah ahcun zeidah a kan သူများအိမ်မှာမတဲခိုင်းဘူး Mi inn ah tlun a kan ဇက်ကွတ်မှာလည်းမနေခိုင်းဘူး Zatkot zong capital zone မှာပဲတွားခိုင်းတယ် မြို့နယ် zung lawng ah kan fial. တာနဲ့တမေပြပါပါပြောတယ်ဟိုမှာကင်မရာတက်တယ်နော် Fal nih zeitin ဒါပေမဲ့ဘုရားခင်ကအော်ခိုင်းတယ်တခါတလေကျအော်ပစ်လိုက်တဲ့အရှင်လည်းရှိတယ် Voi khat voi nih ahcun fak pin ka au. တမီးကပြောတယ် Ka fanu nih အ zeitin မေလည်းအတန်ကျဲလိုက်တော့နော် Aw thang ngai ee. A သူ ri တို့ကလူပြိုအပြိုမတွေဖြစ်တယ်လေကျွန်မပူပေါ်ဆိုတော့လေအကျွတ်ကျွတ်သူတို့လည်းတခါတလေတနာပါတယ်ရှက်မှာပဲ Cuti ka au tikah khan nih cu mino an si kei cu pi ka si cang i တမီး ningzah ding zong တမီးတခါတလေကျကျွန်မရှိမှာအဝေးမှာတော့တယ်ဟာဆုံးလေးလို့ပြောပြန်တဘောပေါက်တယ်တော့မငင်းမဆူပဲနဲ့လေတခါတလေကျအော်ပြလိုက်တယ်ဆိုတော့လေကျွန်မလည်းဝီဝီအောင်နေရှင်ပါ Cuti kan i hlat deuh mi kha aw thang pi aw ring pi ka au tawn ca khan rak si ko ee. အားစုစောအောင်ကျွန်မတို့ Cucu thazaang lang အ na နာ cang. ဂတ်ပိုင်ရှင်ဘုရားခင်ဖြစ်တယ် Hmailei ca tiang zong ee ပိုင်ရှင်zong mah Bawipa တကယ်နောက်ဆုံးနောက်ဆုံးဒီတစ်ခါပဲပြောမယ်နော်ဆို capital zone ကိုတွားခိုင်းတယ်အော်ခိုင်းတယ် Baby. capital တိုင်းမှာပေါ့နော် တိုင်းဟိုမြို့နယ်ကြီးမြို့နယ်ကြီးဘာလို့တချို့မြို့နယ်စုံချုပ်ကကအောင်ဟောစမ်းဟာ ကဝနာရှိတက်တက်မှာတွားခိုင်းတယ် အဲကဗနာဟိုက်ပက အကကန်တာ တခါတလေကျင့်ဟောတဲ့အစင်လေးရှိတယ်အဲ့စင်မှာဘုရားရဲ့အလိုတော်နဲ့ညီအောင်နိုင်ငံဦးဆောင်နိုင်ဖို့ဆုတောင်းခိုင်းတယ် အာချုကဲကပကလူတိကဟင်ဘိုင်ပါနီဘိုင်ပဒူနေအိုခိုနာဟာဒင်ချာဟင်ခါကစံပြန်ဟာ ဟာလေလုယာ အာမင် ဆုတောင်းခိုင်းတဲ့နှစ်20လာမယ့်နှစ်ဇွိကောက်ပွဲအတွက်လည်းဆုတောင်းခိုင်းတဲ့အကြောင်းအရာရှိတယ် အရလာဒင်းမီကုမ်ထုံနီလကုမ်ကူလီအာဇွိကောက်ပွဲစာတီယံကောင်ခါကစံတာ election နောက်ပြန်ကျေးဇူးတော်ကြောင့် အာချူတိကဘိုင်ပတော်ဘိုင်ပါနီ ချင်းလူမျိုးဒီ လိုက်မီဟင် သားသမီးတွေအတွက် အာဖနုဖပါချာ ဒီနေရာမှာ ကေကမုနာ ဘုရားရှင်ချင်းတုံးကနေ အာဘိုင်ပါနီလိုက်တာမင်း အမေရိကန်နိုင်ငံကိုပို့ဆောင်တယ် အမေရိက ဒါကြောင့်ချင်းလူမျိုးတွေရဲ့သားသမီးတွေ ချူချာလိုက်မီဖာဟင် ဖယားကိုကြောက်ရွံ့ရမယ် ပထင်တီလိုက် ဖယားကိုယူကြည်ရမယ် အာပထင် ဖယားကိုလေးစားရမယ်မိဘကိုယူကြည်လေးစားရမယ် အာနုလပခနုပ ပပညာနံပါတ်1ပါထားမယ် ပခတ်နာက ပညာရှင်ဖြစ်ရမယ် ဒီ ဒီဇုံမှာဒီနိုင်ငံကောင်းဆောင်တဲ့လူဖြစ်ရမယ်စစ်နေချုပ်တွေတရားသူကြီးချုပ်တွေစစ်နေတွေကဗနာတွေအော်မြို့တော်ဝန်တွေပညာရှင်တွေဖြစ်ရမယ်ဒီနိုင်ငံကိုကောင်းဆောင်ဖြစ်ရမယ်တမန်တရားနဲ့ကောင်းဆောင်ဖြစ်ရမယ်ဆိုကြွေးကြော်ခိုင်းတယ် ဂျိုကာကဖကလကဖတူနာအရုံဂျိုမာကာရမဟင်ဟေလိုက်မီဖာနာဟင်ဘတကနန်ဒီလိုက်ကဗနာဇောင်းစလိုက်ရှိနီဇောင်းစလိုက်ဥတုဇောင်းစလိုက်တေကဗအာဝဲဒီ ဟာလေလုယာ အာမင် ဘုရားရှင်ကပြောအော်နော်တဲ့ ဘိုင်ပါနီပေအော်လောကတိ အော်ခိုင်းအော်ခိုင်းတယ်အော်ခိုင်းတယ် ဘိုင်ပါနီ ဒီလိုအတန်ကျအခုအတန်ကျတယ်အဲ့လိုမဟုတ်ဘူးအိုးကိုအော်ခိုင်းတာလေ အာမင် ဟာ Atu ka chim bantuk si lo fak piin ka au. နှုတ်ရဲ့အသေးစားရမယ် Amen. Theitlai na nei lai. Music ကိုကျဲပြီ Thlaici ka tuh cang. ဘုရားရှင်ကပြောတယ် Bawipa nih chim. ကျမတို့ဗမာပြည်မှာလေရုပ်ရှင်ကြည့်တယ်ကာဘတ်စ်ကားရှင်နေရဥစားပေးနော်နေရဥစားပေးနော်လို့ပြောတယ်မဟုတ်လားထိုင်ကုန်လဲထိုင်ကုန်ပစ္စည်းတစ်ခုခုနဲ့နေရဦးခိုင်းတယ်အဲ့တဲ့ပဲဝိညာဉ်ရေးရမှာချင်းလို့လုပ်တဲ့နေရဦးထားလိုက်တွန်းလိုက်ဆိုပြီးဘုရားခင်ကကျွန်တော်ခိုင်းတာဖြစ်တယ် အာမင် Upa na ka Kawlram ah cun neida hmunhma rak pe u rak pe u tiah an ti a si lo mei. Cu bantukin thlarau lei rianṭuannak ah hin Laimi kan caah hmunhma ham ding khan Bawipa nih a vun ka auter mi si. ကဲဒီမှာကိုနဲ့မဆိုင်ဘူးလို့မပြောနဲ့နော်ခက်ကြည်ကြည်နဲ့မနေနဲ့ကျမတို့အမေအဖေတဲ့အဖွားတွေကကျမတို့ကအခုဒီတိုင်းပဲဖြစ်တော့မယ်ခင်ဗျားတို့အတွက်ဖြစ်တယ် အာမင် Atu hi nan nu nan pa cu hi bantuk ten kan si peng ko lai. ငါတို့ပြောအခုကလေးဆူတောင်းလာမှာလေ Nanmah pawl rual ca in na kor ဟုတ်တယ်မဟုတ်လားတဲ့တဲ့ဘောတလို့မလုံးနဲ့ဝိညာဉ်ကြီးလားဝိညာဉ်ကြီးကအရေးကြီးတယ်နော် Thlarau lei ah zici taktak he. တကယ်အရေးကြီးတယ် Zici tuk. အဲလူတွေကအာငါတို့ကအဲဝန်ကလေးငါတို့ကကယ်တင်ရှင်တရားဟောတယ်ဒါဒီနောက်ဆုံးကာလဖြစ်တယ်ဘာညာသူတို့အိတ်စင်မရောက်သေးလို့ Mi nih hin khamnak thawngṭha kan chim tiang khi mai Jesuh ra cang lai tiah an ti tikah mah sin tiang khan rak pha rih. ဖယားကိုတည်ရမယ် Pathian ပညာရှင်ဖြစ်ရမယ်နိုင်ငံကောင်းဆောင်ဒီဖြစ်ရမယ်အဲ့နိုင်ငံကောင်းဆောင်ဇာထူးဒီအဖြစ်ဖယားရဲ့ဘုံတော်ထင်စကိုကယ်တင်ရှင်အတွက်ပျက်စီးယူစွန်းတဲ့ဟိုဇုံချီရှင်ပျက်စီးယူစွန်းတဲ့ပါတယ်ကူကွယ်ရှင်ပေါ့နော်အဲဝန်ကလေးအဲအဲ့မှာကျမတို့ထိတ်ဆုံးမနေရယူရမယ်လေ Laimi fa hna nih rian sang an hung tlai i hmunhma hmunka kip ah rian sang tlai an si ahcun hi a rawk cangmi ram hi a remtu ah Laimi kan si lai. သားသမီးတွေကိုကျန်းစာကျန်းတဲ့ဖို့ပါစတာတော့ကြီးပဲမှာစက်ကနဲ့နော် Nan fale Pathian rianṭuantu ca lawng te ah vai ap hna hlah u. ဟိုအရင်တုန်းကဟာခါရှင်တဒင်ရှင်ဖလာဖလမ်ရှင်မတူပီချင်းဒီကပညာရှင်ဒီကောင်းဆောင်ဒီရှိတယ်အခုကျမတို့အရွယ်လို့ပြောမလားကျမတို့အရွယ်ဖက်တာဘာဖြစ်လဲဆိုခလေးဒီဟိုဘာဖြစ်လဲဆိုတော့တမီးပါစတာအတွက်ကျန်းစာကျန်းအတွက်အဲ့ဒါဘယ်ပူလိုက်တဲ့အခါမှာပညာရှင်တွေချင်းတွေမရှိတော့ဘူးကျမတို့ချင်းလူမျိုးတွေကဖယားကိုကြောက်ရွံ့ရမယ်ယူကြည်ရမယ်မိဘကိုယူကြည်ရမယ်နိုင်ငံကောင်းဆောင်ဖြစ်ရမယ်အဲ့ဒါပါစတာကြီးပဲစက်ကလိုက်တယ်ဆိုဒီလူတွေကထိုးဖောက်နိုင်မှာမဟုတ်ဘူးအတိုက်အတာတခုပါစတာလည်းဖြစ်ရမယ်တရားသူကြီးလည်းဖြစ်ရမယ်ရှင်နေလည်းဖြစ်ရမယ်နိုင်ငံကောင်းဆောင်လည်းဖြစ်ရမယ်အရာအလုံးကိုဘုရားခင်တော့ဖန်ဆင်းတယ်ဖန်ဆင်းပြီးမှလူသားတွေကိုအလိုက်တယ်တဲ့အဲ့ဒါကျွန်တော်တို့ကျုံးပြလိုက်ရမှာဖြစ်တယ်ကိုယ်ရဲ့ book တော်ထင်ရှားတယ် An kan pipu chan lio ah hin kanmah chan hrawng ah hin kan fale ki Pathian rianṭuantu ding ca lawng te ah kan rak ap hna e ti. Asilo hi ka ram ah hin cun e ti kan fale hi reng sang sang a ṭuanmi ke ṭia tuci hna miwin hna a ṭuan ding ṭia tuci hna a ṭuan ding ah khin dakaw Bawipa nih ṭuanvo a kan pekmi cu kan si cu a sermi vialte hi dakaw kanmah cu a kan ap cang cu e ti.